ນະມັດຖຸພະລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກ ຈະເລີນພອນ ຍາດຕິທຳເບິດສູ່ຜູ້ສູ່ຄົນ. ມື້ນີ້ກະວັນທີ 25 ເດືອນ 6 ປີ 2026 ກະຍັງພໍມີເວລາຈະມາຮ່ວມກັນສົນທະນາປາໄສທຳມະກັນຕາມສົມຄວນ. ເນື່ອງຈາກວ່າບໍ່ໄດ້ມາໄລຟ໌ສົດຫຼາຍມື້ເນາະ, ບໍ່ໄດ້ມາໄລຟ໌ສົດສົນທະນາທຳຫຼາຍມື້. ຮູ້ສຶກວ່າອິນເຕີເນັດຢາກຊ້ານະ. ບໍ່ຮູ້ວ່າໄດ້ຍິນກັນບໍ່ເນາະ. ຜູ້ທີ່ເຂົ້າມາແລ້ວກໍຢ່າລືມຄອມເມັນມາເດີວ່າໄດ້ຍິນບໍ່, ສັນຍານຊັດເຈນບໍ່, ສຽງຊັດເຈນດີບໍ່. ຖ້າວ່າບໍ່ໄດ້ກໍຈະໄດ້ຢຸດການຖ່າຍທອດສົດເນາະ. ຄັນສຽງບໍ່ໄດ້ຍິນ ຫຼືວ່າສັນຍານບໍ່ດີກໍຈະໄດ້ຢຸດ. ຈະເລີນພອນ ແມ່ວອນເນາະ, ສາທຸເດີ. ວິພາລັກ ຊາວົງວະ ອະນຸໂມທະນາບຸນນຳເດີ. ນິໂກ ລໍໄຊປັນຍາ ກາບນະມັດສະການພະອາຈານ. ຈະເລີນພອນ. ສຽງໄດ້ຍິນບໍ່ບຸເນາະ? ຊັດເຈນພະອາຈານ, ຈະເລີນພອນ, ສາທຸ. ຊຸບເປີຕົ້ນ ນະມັດສະການພະອາຈານ, ສາທຸເດີ, ອະນຸໂມທະນາບຸນນຳ. ວິພາລັກ ຊັດເຈນເຈົ້າຂ້າ, ຈະເລີນພອນ, ສາທຸ. ສາຍເງິນ ແສງມະນີ ປາກກະດິງ ສຽງຊັດເຈນດີຂ້ານ້ອຍ, ຈະເລີນພອນ, ສາທຸ, ອະນຸໂມທະນາບຸນນຳ. ທ່ານໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານນຳເນາະ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດ ກໍສາມາດຄອມເມັນເຂົ້າມາຮ່ວມກັນສົນທະນາໄດ້ເນາະ. ແມ່ອອກພຽນ ແກ້ວມະນີ ຍາດຕິທຳທາງເມືອງທ່າພະບາດ ສາທຸນຳເດີ. ແຕ໋ວ ພົມມະໄຊ ສາທຸ ສາທຸ ຈະເລີນພອນ. ຊຸບເປີຕົ້ນ ແຣັບຕໍ ສຽງດີຊັດເຈນ ສາທຸ ອະນຸໂມທະນາບຸນນຳ. ແມ່ແດງ ນ້ອມກາບນະມັດສະການພະອາຈານ ໂດຍ ສຽງຊັດເຈນດີຂ້ານ້ອຍ ຈະເລີນພອນ ອະນຸໂມທະນາບຸນ. ລໍຖ້າອີກຈັກໜ້ອຍໜຶ່ງ ຈັ່ງຄ່ອຍຮ່ວມກັນສົນທະນາທຳຕໍ່. ລໍຖ້າຍາດຕິທຳເຂົ້າມາຈັກໜ້ອຍໜຶ່ງ. ໜ້າຈະສັນຍານບໍ່ຄ່ອຍຊັດເຈນບໍ ຫຼືຈັ່ງໃດເນາະ? ຄືວ່າດາວໂຫຼດຊ້າໆໜ້ອຍໜຶ່ງ. ຕັດ ສາທຸ ສຽງຊັດດີຂ້ານ້ອຍ ຈະເລີນພອນ ອະນຸໂມທະນາເດີ. ໂຕພອນໄຊ ຍາເພັດ ກາບນະມັດສະການພະອາຈານ ຈະເລີນພອນ ຍາດຕິທຳທາງສະຫວັນນະເຂດເນາະ ແລະ ສີສິລິສັກ ນະມັດສະການອາຈານ ສາທຸ ສາທຸ. ດາວດວງລຶໄທ ກາບສາທຸຄ່ະ ຈະເລີນພອນ ສາທຸດ້ວຍ. ພະຄະລະວະດີ ນ້ອມກາບນະມັດສະການ ຈະເລີນພອນເດີ. ຢ່າລືມເດີ ຍາດຕິທຳ ທ່ານໃດເຂົ້າມາແລ້ວກໍຊ່ອຍກັນແຊໄປເປັນທຳມະທານ ແລ້ວກໍມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດແກ່ຕົນເອງ ແກ່ຄົນອື່ນ ກະຮ່ວມກັນຄອມເມັນເຂົ້າມາສົນທະນາໄດ້ເນາະ. ນາງຈັນທະຄີ ອາດສະໜາວົງ ສາທຸ ອາຈານແຊມ ສຽງຊັດເຈນດີ ຕິດຕາມທຸກມື້ ຈະເລີນພອນ ສາທຸ ສາທຸ. ແມ່ແດງ ດວງພຸດ ສັນຍານດີ ສຽງດີ ສາທຸເດີ. ຕຸ້ຍ ພົມມະລິນເນາະ ພົມແມ່ນບໍ່? ພົມມິນຫວາ? ມາເລີ່ມຄຳຖາມແລກເລີຍກັນແລ້ວກັນ. ຄຳຖາມແລກທີ່ເພິ່ນໄດ້ຖາມມາເນາະ ເພິ່ນບອກວ່າ ນະມັດສະການອາຈານ ແລະ ຄະນະສົງ, ຂ້ານ້ອຍຂໍໂອກາດຖາມ ຄົນທີ່ບໍ່ໄດ້ຖືສາສະໜາພຸດ ເມື່ອເຂົາເຈົ້າຕາຍລະໂລກນີ້ໄປແລ້ວ ເຂົາເຈົ້າສາມາດໄປເກີດໃນສະຫວັນໄດ້ບໍ່ ແລະ ເຮັດໃຫ້ມັກຜົນນິບພານໃຫ້ເກີດຂຶ້ນໄດ້ບໍ່? ອັນນີ້ເປັນຄຳຖາມ. ເພິ່ນບອກວ່າຄົນທີ່ບໍ່ໄດ້ຖືສາສະໜາພຸດນີ້ນະ ເຂົາສາມາດທີ່ຈະເຮັດໃຫ້ຕົວເອງໄປເກີດໃນສະຫວັນໄດ້ບໍ່ຫຼັງຈາກຕາຍໄປ ແລະ ສາມາດບັນລຸມັກຜົນນິບພານໄດ້ບໍ່? ອັນນີ້ກະຕອບແບບກວມລວມໄປກ່ອນເນາະ. ບຸກຄົນໃດບຸກຄົນໜຶ່ງກໍຕາມນະ ທີ່ບໍ່ໄດ້ເຖິງພະພຸດ ພະທຳ ພະສົງເປັນທີ່ເພິ່ງ, ບໍ່ມີຄວາມເຫຼື້ອມໃສໃນພະພຸດ, ບໍ່ມີຄວາມເຫຼື້ອມໃສໃນພະທຳ, ບໍ່ມີຄວາມເຫຼື້ອມໃສໃນພະສົງເລີຍ. ເມື່ອເຂົາບໍ່ມີຄວາມເຫຼື້ອມໃສໃນພະພຸດ ໃນພະທຳ ໃນພະສົງ, ການທີ່ເຂົາຈະຍິນດີໃນການນຳທຳມະມາປະພຶດປະຕິບັດຕາມຈົນບັນລຸມັກຜົນນິບພານນັ້ນ ເປັນໄປບໍ່ໄດ້ເນາະ, ເປັນໄປບໍ່ໄດ້ເລີຍ. ເອົາລະ ໃນສ່ວນເບື້ອງຕົ້ນ ເຂົາອາດຈະຍັງບໍ່ມີການເຫຼື້ອມໃສໃນພະລັດຕະນະໄຕດອກ, ແຕ່ເມື່ອມີການຟັງທຳ, ເມື່ອມີການສົນທະນາທຳແລ້ວ, ເຂົ້າໃຈເຫດຜົນແລ້ວ, ຫຼັງຈາກນັ້ນເຂົາມີຄວາມເຂົ້າໃຈໃນທຳ, ເອີ້ນວ່າມີຄວາມເຫຼື້ອມໃສໃນທຳແລ້ວ. ເມື່ອເຂົາເຫຼື້ອມໃສໃນທຳ, ແນ່ນອນເຂົາກໍຕ້ອງເຫຼື້ອມໃສໃນຜູ້ປະກາດທຳ ຄືພະພຸດທະເຈົ້າ ແລະ ກະເຫຼື້ອມໃສໃນພະສົງຜູ້ດຳເນີນຕາມທຳນັ້ນ. ເມື່ອນັ້ນ, ເວລານັ້ນ ເຂົາກໍສາມາດຈະເລີນກຸສົນ ຈົນບັນລຸມັກຜົນນິບພານໄດ້ ສຳລັບບຸກຄົນຜູ້ມີອຸປະນິໄສເຖິງພ້ອມເນາະ. ສະນັ້ນເນາະ, ຕາບໃດກໍຕາມທີ່ຍັງບໍ່ເຫຼື້ອມໃສໃນພະພຸດ ພະທຳ ພະສົງ, ກໍບໍ່ສາມາດທີ່ຈະດຳເນີນໄປຕາມມັກຄາແຫ່ງອະລິຍະມັກ ທີ່ເອີ້ນວ່າອະລິຍະມັກອັນປະກອບດ້ວຍອົງແປດໄດ້. ແຕ່ວ່າຖ້າຫາກມີຄວາມເຫຼື້ອມໃສແລ້ວ, ນ້ອມໃຈຮັບຟັງທຳແລ້ວ, ນຳທຳມະນັ້ນໄປປະພຶດປະຕິບັດຕາມແລ້ວ, ຈຶ່ງຈະບັນລຸມັກຜົນນິບພານໄດ້. ແຕ່ສ່ວນການໄປສະຫວັນ, ອັນນີ້ເລື່ອງການໄປສະຫວັນບໍ່ມີການຫ້າມເຊື້ອຊາດສາສະໜາ. ບຸກຄົນໃດກໍຕາມ ຈະຖືພຸດທະສາສະໜາ ຫຼື ບໍ່ໄດ້ຖືພຸດທະສາສະໜາກໍຕາມ, ຫາກວ່າຄວາມດີໄດ້ໂອກາດສົ່ງຜົນ, ກໍເຂົ້າເຖິງສຸຄະຕິໂລກສະຫວັນໄດ້. ຫາກຄວາມຊົ່ວໄດ້ໂອກາດສົ່ງຜົນ, ກໍເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້ເຊັ່ນກັນ. ເພາະສະນັ້ນ, ບຸກຄົນໃດບຸກຄົນໜຶ່ງໃນໂລກນີ້, ເວລາໃກ້ຕາຍ, ກຸສົນໄດ້ໂອກາດສົ່ງຜົນໄປສະຫວັນໄດ້ທັງນັ້ນເນາະ, ບໍ່ໄດ້ຈຳກັດເຊື້ອຊາດສາສະໜາແຕ່ປະການໃດ. ຖ້າຫາກວ່າຕ້ອງຖືສາສະໜາພຸດເທົ່ານັ້ນຕິ ຈັ່ງຄ່ອຍບັນລຸມັກຜົນນິບພານໄດ້, ຫາກເຮົາໄປກຳນົດແບບນັ້ນ, ກ່ອນທີ່ຈະມີພຸດທະສາສະໜາເດ ບໍ່ມີຄົນໄປສະຫວັນເລີຍບໍ? ບໍ່ແມ່ນ. ເຖິງຈະບໍ່ມີພຸດທະສາສະໜາເກີດຂຶ້ນ, ການໃຫ້ທານກໍມີ, ການຮັກສາສິນກໍມີ, ການຈະເລີນສະມາທິກໍມີ, ການເຄົາລົບອ່ອນນ້ອມຕໍ່ພໍ່ຕໍ່ແມ່ກໍມີ, ການອຸປະຖາກມານດາບິດາເປັນຕົ້ນກໍມີຢູ່ຄູ່ໂລກ. ຄວາມຄິດດີ, ຄຳເວົ້າດີ, ການກະທຳດີກໍມີຢູ່ຄູ່ໂລກ. ສິ່ງເຫຼົ່ານັ້ນແຫຼະຈະພາບຸກຄົນນັ້ນເຂົ້າເຖິງສຸຄະຕິໂລກສະຫວັນໄດ້. ຕ່າງກັນກໍແຕ່ວ່າຍຸກໃດສະໄໝໃດທີ່ມີພຸດທະສາສະໜາ ພະສຳມາສຳພຸດທະເຈົ້າອຸບັດຂຶ້ນມາໃນໂລກແລ້ວ, ເຮົາຈະເຮັດສິນ ສະມາທິ ປັນຍາໃຫ້ປານີດຂຶ້ນກວ່າເກົ່າ, ເກື້ອກູນຕໍ່ການບັນລຸມັກຜົນນິບພານໄດ້ອອກຈາກທຸກ. ຕ່າງກັນແບບນີ້ຊື່ໆເນາະ. ອັນນີ້ຕອບໃຫ້ສຳລັບຄຳຖາມທີ່ເພິ່ນຖາມມາເນາະ. ອີກຄຳຖາມໜຶ່ງ, ຂໍນ້ອມກາບພໍ່ແມ່ຄູບາອາຈານທຸກຮູບທຸກອົງ, ຂ້ານ້ອຍຂໍໂອກາດຖາມວ່າ ຄູບາອາຈານສັກຍັນໃຫ້ຍາດໂຍມນີ້ອາບັດບໍ່? ແລະ ການສັກຍັນນີ້ເປັນເຫດໃຫ້ຜູ້ຖືກສັກຍັນນັ້ນສົມດັ່ງຄວາມຕັ້ງໃຈໄດ້ບໍ່? ຂ້ານ້ອຍຂໍໂອກາດໃຫ້ຄູບາອາຈານຊ່ວຍໃຫ້ຄວາມແຈ່ມແຈ້ງດ້ວຍຂ້ານ້ອຍ. ຄູບາອາຈານສາມາດສັກຍັນໃຫ້ກັບຍາດໂຍມໄດ້ບໍ່? ພະສົງເຂົາເຈົ້ານີ້ນະເນາະ ຈະມີຂໍ້ກຳນົດທີ່ຄ່ອນຂ້າງຈະລະອຽດນະ ແລະກະຫຼາຍກວ່າຍາດໂຍມປົກກະຕິ. ສະນັ້ນຄູບາອາຈານນີ້ນະ ຖ້າຫາກວ່າມີຄວາມປະສົງຢາກຈະສັກຍັນເປັນຕົ້ນໃຫ້ກັບຄາລະວາດຍາດໂຍມ ເພື່ອໃຫ້ເຂົາເຫຼື້ອມໃສຕົນເອງ, ເພື່ອໃຫ້ເຂົາຮັກແພງຕົວເອງ ຫຼື ເພື່ອການລ້ຽງຊີບດ້ວຍວິທີການນັ້ນໆ ແນ່ນອນແຫຼະ ນີ້ເອີ້ນວ່າມິດສາອາຊີວະ. ເປັນການລ້ຽງຊີບທີ່ຜິດ ບໍ່ຖືກຕ້ອງເນາະ ມີອາບັດທຸກກົດໄດ້. ສະນັ້ນການສັກຍັນໃຫ້ຄົນອື່ນຈຶ່ງບໍ່ສົມຄວນເນາະ ບໍ່ຄວນເຮັດນະ. ທີນີ້ເພິ່ນຖາມຕື່ມວ່າ ຫາກສັກຍັນໄປແລ້ວນີ້ນະ ຈະເຮັດໃຫ້ຜູ້ຖືກສັກນັ້ນສົມດັ່ງຄວາມປາດຖະໜາບໍ່? ຖ້າຫາກວ່າການສັກຍັນນັ້ນຈະເຮັດໃຫ້ບຸກຄົນສົມດັ່ງປາດຖະໜາແລ້ວ ຄົນທັງຫຼາຍໃນໂລກນີ້ກໍຄົງຈະສົມປາດຖະໜາກັນໝົດ, ບໍ່ມີຜູ້ໃດຈະຄາດເຄື່ອນຈາກຄວາມປາດຖະໜາໄດ້. ເຄີຍມີເລື່ອງລາວໜຶ່ງເນາະ ທີ່ພະສຳມາສຳພຸດທະເຈົ້າຕັດປາລົບອະນາຖາບິນດິກະເສດຖີ ວ່າການທີ່ບຸກຄົນຕ້ອງການຢາກໄດ້ອາຍຸ ວັນນະ ຄວາມສຸກ ຍົດ ການເຂົ້າເຖິງສະຫວັນນີ້ນະ ມັນບໍ່ໄດ້ມາເພາະການອ້ອນວອນຮ້ອງຂໍ, ມັນບໍ່ໄດ້ມາເພາະການປາດຖະໜາເອົາ ເພິ່ນວ່າ. ເພາະສະນັ້ນ ແຄ່ເຮົາໄປປາດຖະໜາ ແຄ່ເຮົາໄປອ້ອນວອນຮ້ອງຂໍ ເປົ່າເຂົ້າໄປໃນຍັນນັ້ນ ຈະເຮັດໃຫ້ບຸກຄົນສົມປາດຖະໜານີ້ ກໍຄົງຈະຍັງບໍ່ແມ່ນຖານະທີ່ຈະເປັນໄປໄດ້ນະ. ແຕ່ຖາມວ່າມີບໍ່ອາຈານ? ເປັນເວດມົນກົນຄາຖາ ເຮັດໃຫ້ຄົນນິຍົມຊົມຊອບ ຫຼືວ່າເຮັດໃຫ້ບຸກຄົນນັ້ນນະ ຟັນແທງບໍ່ເຂົ້າ ມີບໍ່? ອັນນີ້ກໍຕ້ອງບອກວ່າມີເນາະ, ຕ້ອງບອກວ່າມີ. ກໍເປັນເວດມົນກົນຄາຖາຂອງພາມຂອງຜີເຂົາເຈົ້າໄປນະ. ແຕ່ວ່າສັກຍັນແລ້ວຈະໄດ້ສົມປາດຖະໜາທຸກປະການ ອັນນີ້ກໍບໍ່ແນ່ນອນດອກເນາະ, ບໍ່ແນ່ນອນ. ໄຊສົມໄຊ ຂໍຄວາມຮູ້ນຳອາຈານ ເລື່ອງພະປາລາຊິກ ແມ່ນບໍ່ສາມາດບັນລຸອໍລະຫັນ, ສາມາດເປັນໂສດາບັນ ແລະ ປິດປະຕູອະບາຍໄດ້ບໍ່? ພະປາລາຊິກ ຍາດໂຍມກໍຕ້ອງທຳຄວາມເຂົ້າໃຈຄຳວ່າປາລາຊິກກ່ອນ. ປາລາຊິກກໍໝາຍເຖິງຜູ້ພ່າຍແພ້. ພ່າຍແພ້ຫຍັງລະ? ພ່າຍແພ້ຈາກຄວາມເປັນພະພິກຂຸ. ມີຢູ່ສີ່ຂໍ້ເນາະ. ໜຶ່ງ ເສບເມຖຸນທຳ ກັບຜູ້ຍິງກໍຕາມ, ກັບຜູ້ຊາຍກໍຕາມ, ກັບກະເທີຍກໍຕາມ, ກັບມະນຸດກໍຕາມ, ກັບອະມະນຸດກໍຕາມ, ກັບສັດເດຍລະສານກໍຕາມ. ຄວາມເສບເມຖຸນທຳເປັນປາລາຊິກ. ສອງ ລັກຂະໂມຍວັດຖຸສິ່ງຂອງທີ່ມີຄ່າຕັ້ງແຕ່ 5 ມາສົກ ຫຼື 1 ບາດຂຶ້ນໄປ ເປັນປາລາຊິກ. ສາມ ການຈົງໃຈຂ້າມະນຸດ ໂດຍທີ່ສຸດແມ້ແຕ່ເອົາຢາທຳແທ້ງໃຫ້ຄົນທີ່ເຂົາມີລູກໄປກິນ ເພື່ອໃຫ້ເຂົາລຸລູກ ກໍເອີ້ນວ່າຂ້າມະນຸດແລ້ວ. ສີ່ ອວດຄຸນວິເສດທີ່ບໍ່ມີຈິງ ກ່ຽວກັບຊານ, ກ່ຽວກັບອະພິນຍາ, ກ່ຽວກັບມັກຜົນນິບພານ, ກ່ຽວກັບການບັນລຸຂັ້ນນີ້ຂັ້ນນັ້ນ, ອວດຄຸນວິເສດທີ່ບໍ່ມີຈິງເປັນປາລາຊິກເນາະ. ທີນີ້ຫາກບຸກຄົນເປັນປາລາຊິກແລ້ວນີ້ ສາມາດບັນລຸທຳໄດ້ບໍ່? ຢ່າວ່າແຕ່ປາລາຊິກເລີຍ, ແມ້ແຕ່ອະປະສັງຄາທິເສດ, ທຸນລະໄຈ, ປາຈິດຕີ, ປາຕິເທສະນີຍະທຸກກົດ, ທຸບພາສິດ, ຖ້າຫາກວ່າຍັງບໍ່ຊຳລະສະສາງອາບັດໃຫ້ສະອາດບໍລິສຸດຕາບໃດ, ຂວາງກັ້ນມັກຜົນນິບພານແນ່ນອນ. ຢ່າວ່າແຕ່ມັກຜົນນິບພານເລີຍ, ແຄ່ການເຂົ້າເຖິງຄວາມເປັນມະນຸດ, ເຂົ້າເຖິງສຸຄະຕິໂລກສະຫວັນກໍຂວາງກັ້ນແລ້ວ. ເພາະສະນັ້ນເນາະ ການຊຳລະອາບັດຂອງພະນີ້ຈຶ່ງມີຢູ່ສາມຖານະ. ສາມຖານະຄືຫຍັງລະ? ຫາກເປັນອາບັດເລັກນ້ອຍ, ທຸນລະໄຈ, ປາຈິດຕີ, ປາຕິເທສະນີຍະທຸກກົດ, ທຸບພາສິດ, ຕ້ອງໄປສະແດງອາບັດນະ. ຫາກເປັນອາບັດສັງຄາທິເສດ, ຕ້ອງເຂົ້າຢູ່ປະລິວາສະກຳຕາມຈຳນວນທີ່ຕົວເອງປົກປິດ ວ່າປົກປິດຈັກມື້, ແລ້ວຂໍມານັດອັບພານ ຈຶ່ງຈະພົ້ນຈາກອາບັດນັ້ນ. ສ່ວນປາລາຊິກມີວິທີດຽວໃນການອອກຈາກອາບັດນີ້ ກໍຄືການລາສິກຂາ ຫຼື ປະຕິຍານຕົວເອງເປັນສາມະເນນ. ຖ້າຫາກຍັງບໍ່ລາສິກຂາ, ຍັງບໍ່ປະຕິຍານຕົວເອງເປັນສາມະເນນ, ກໍຍັງບໍ່ພົ້ນຈາກອາບັດປາລາຊິກ. ອາບັດທັງເຈັດກອງ, ປາລາຊິກ, ສັງຄາທິເສດ, ທຸນລະໄຈ, ປາຈິດຕີ, ປາຕິເທສະນີຍະທຸກກົດ, ທຸບພາສິດ, ມີຂໍ້ໃດຂໍ້ໜຶ່ງກໍຕາມ ຂວາງກັ້ນສະຫວັນນິບພານທັງໝົດເນາະ. ແຕ່ທີນີ້ຖ້າຫາກວ່າເປັນປາລາຊິກແລ້ວ, ຮູ້ໂທດໂດຍຄວາມເປັນໂທດແລ້ວ, ສະຫຼະຄວາມເປັນພະພິກຂຸ, ສິກໄປເປັນຄະລືຫັດແລ້ວ. ຖາມວ່າຂວາງກັ້ນສະຫວັນນິບພານອີ່ຫຍັງບໍ່? ບໍ່ຂວາງກັ້ນສະຫວັນນິບພານແລ້ວ. ສາມາດຈະເລີນຄຸນນະທຳໄດ້, ສາມາດບັນລຸໂສດາບັນໄດ້, ສະກະທາຄາມີໄດ້, ອະນາຄາມີໄດ້. ແຕ່ເພິ່ນບໍ່ໄດ້ເວົ້າໄວ້ຮອດອະລະຫັນ. ເພິ່ນເວົ້າໄວ້ແຕ່ສາມຢ່າງນີ້ ທີ່ບຸກຄົນຜູ້ຕ້ອງອາບັດປາລາຊິກແລ້ວ ສິກໄປເປັນຄະລືຫັດ ຫຼື ປະຕິຍານຕົວເອງເປັນສາມະເນນແລ້ວ ສາມາດທີ່ຈະບັນລຸໄດ້ເນາະ. ອັນນີ້ຕອບໃຫ້ແບບນີ້ເດີ. ໄຊຍະສິດ ໝັ້ນວົງສາ ນ້ອມກາບນະມັດສະການພະອາຈານ, ຮັບຟັງທາງອັດຕະປືເດີພະອາຈານ. ພາທຳສັນເທຍ ຂໍນ້ອມກາບນະມັດສະການພະອາຈານ, ຈະເລີນພອນ. ສັນຕິ ໂຍມແມ່ອອກຕິເນາະ, ສາທຸ ສາທຸ ຂ້ານ້ອຍ ຈະເລີນພອນເດີ, ອະນຸໂມທະນາບຸນນຳທຸກຄົນທຸກທ່ານເລີຍ. ທ້າວນາຄັນອາສາ ກາບນະມັດສະການພະອາຈານ, ສາທຸ ອະນຸໂມທະນາ. ນ້ອຍ ນຸ້ຍເນາະ ນ້ອມນະມັດສະການພະອາຈານ, ສາທຸ ສາທຸນຳທຸກຄົນທຸກທ່ານເລີຍທີ່ເຂົ້າມາ. ມະນີວອນ ໄຊຍະພອນ ນ້ອມກາບນະມັດສະການພະອາຈານ, ສາທຸ. ອາມອນ ໄຊຍະເສນ ກາບອະນຸໂມທະນາສາທຸ, ຍາດຕິທຳທາງສະຫວັນນະເຂດເນາະ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າພະອາຈານ, ຈະເລີນພອນ. ຢ່າລືມເດີ ທ່ານໃດເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານເນາະ ເພື່ອໃຫ້ຫຼາຍໆຄົນໄດ້ມາຮ່ວມກັນສົນທະນາປາໄສນຳກັນ. ສະນັ້ນ ນະມັດສະການພະອາຈານແຊມ ໄຊຍະບູລີ ສຽງແຈ້ງດີຂ້ານ້ອຍ, ສາທຸ. ຊີວິດບໍ່ແນ່ນອນ ນ້ອມກາບພະອາຈານ, ສາທຸ. ສຸລິຍາ ປາກເຊ ນະມັດສະການພະອາຈານ, ສາທຸ ຈະເລີນພອນ ອະນຸໂມທະນາເດີ. ມາອີກຄຳຖາມໜຶ່ງ, ອາຍຸບໍວອນ ກາບນະມັດສະການພະອາຈານຄັບຜົມ, ຂໍໂອກາດຄັບ. ການນັບສັດຕາຫະກາລິກ ຖ້າປະເຄນນ້ຳຜຶ້ງໃນເຊົ້າວັນທີ 1 ເຊົ້າວັນທີ 7 ສາມາດຍັງฉัນได้ไหมครับ หรือฉันได้แค่เช้าวันถึงวันที่ 6 ครับ? ຄັບຜົມ. ສັດຕາຫະກາລິກ ແປວ່າຂອງ ฉัນທີ່ຮັບປະເຄນແລ້ວ ສາມາດເກັບໄວ້ฉัນໄດ້ຕະຫຼອດ 7 ວັນ. ອະລຸນຂອງວັນທີ 8 ຂຶ້ນມາແລ້ວ ເປັນນິດສັກກິຍະປາຈິດຕີໄດ້. ສະນັ້ນ ຫາກວັນທີ 1 ຮັບໄວ້ ກໍນັບວັນທີ 1 ເປັນວັນແລກ, ວັນທີ 2 ວັນທີ 3 ວັນທີ 4 ວັນທີ 5 ວັນທີ 6 ວັນທີ 7 ກໍເປັນ 7 ວັນ ຍັງສາມາດບໍລິໂພກໄດ້ ຄົບฉัນໄດ້. ຖ້າຫາກມີເຫດນະຮະ ເພສັດເນີ້ຍຕ້ອງฉัນເວລາມີເຫດ, ຖ້າໄມ່ມີເຫດໄປฉัນກໍເປັນອາບັດທຸກກົດຢູ່ດີນະຄັບ. ແຕ່ວ່າສາມາດເກັບໄວ້ໄດ້ 7 ວັນ, ມີເຫດກໍฉัນໄດ້ເລີຍ, ໄມ່ມີກິດຕ້ອງປະເຄນອີກ. ຫາກວ່າອະລຸນຂອງວັນທີ 8 ຂຶ້ນມາ, ອັນນີ້ເປັນອາບັດແລ້ວນະຄັບ. ອັນນີ້ຕອບໃຫ້ສັ້ນໆນະຄັບ. ຂໍ້ທີສອງ ເວລາຈະອຸທິດກຸສົນເຖິງຜູ້ຕາຍ, ພະອາຈານເຄີຍແນະນຳໄວ້ວ່າຕ້ອງເປັ່ງວາຈາອອກສຽງວ່າ ຂໍອຸທິດບຸນໃຫ້ກັບບຸກຄົນນີ້ ບຸກຄົນນີ້ທີ່ລ່ວງລັບໄປແລ້ວ. ຖ້າບຸກຄົນທີ່ເປັນໃບ້ ເຂົາຈະທຳບຸນໃຫ້ທານອຸທິດ ເຂົາຈະທຳສຳເລັດຫຼືໄມ່ຄັບ? ເພາະຄົນເປັນໃບ້ເຂົາໄມ່ສາມາດຈະເປັ່ງວາຈາຄຳອຸທິດໄດ້. ອັນນີ້ສຳຄັນເໝືອນກັນນະ ເນາະ. ຄວາມຈິງແລ້ວນະ ການອຸທິດສ່ວນກຸສົນເນີ້ຍ ຈຸດປະສົງຂອງການອຸທິດກໍຄືຕ້ອງການໃຫ້ເຂົາຮັບຮູ້ໄດ້ວ່າເຮົາທຳບຸນແລ້ວອຸທິດໃຫ້ເຂົານະ. ການເປັ່ງວາຈານີ້ຊັດເຈນວ່າເຂົາຮັບຮູ້. ຫາກວ່າເຂົາມີຄວາມປະສົງບຸນຢູ່ໃນຂະນະນັ້ນ ເຂົາຮັບຮູ້ແລະເຂົາອະນຸໂມທະນາໄດ້. ແຕ່ວ່າເຖິງແມ້ນໄມ່ມີການເປັ່ງອອກມາທາງວາຈານະ ມີການເຄື່ອນໄຫວກາຍເພື່ອໃຫ້ເຂົາຮັບຮູ້ໄດ້ ກໍສຳເລັດໄດ້ເໝືອນກັນ. ສະນັ້ນ ຈຸດປະສົງຂອງການອຸທິດກໍຄື ທຳໃຫ້ເຂົາຮູ້ວ່າເຮົາທຳບຸນອຸທິດໃຫ້ ເຮົາມີການອຸທິດໃຫ້. ຫາກເຂົາຮູ້ແຄ່ວ່າເຮົາທຳບຸນຈິງ ແຕ່ເຮົາໄມ່ມີການອຸທິດໃຫ້ເຂົາຮັບຮູ້ເລີຍ ໄມ່ສຳເລັດນະ ໄມ່ສຳເລັດແກ່ເຂົາ. ຢ່າງເຊັ່ນ ເປດຂອງພະເຈົ້າພິມພິສານ ເປດຂອງພະເຈົ້າພິມພິສານເນີ້ຍ ກໍເຫັນພະເຈົ້າພິມພິສານທຳບຸນນະ ແຕ່ວ່າພະເຈົ້າພິມພິສານນະໄມ່ໄດ້ອຸທິດໃຫ້. ເມື່ອໄມ່ໄດ້ອຸທິດກໍໄມ່ສາມາດທີ່ຈະອະນຸໂມທະນາ ແລະກໍໄດ້ຮັບປະໂຫຍດຈາກສ່ວນບຸນນັ້ນ. ເພາະສະນັ້ນ ຈຸດປະສົງກໍຄື ທຳໃຫ້ເຂົາຮັບຮູ້ນະ ຈະທຳໂດຍວິທີການໃດວິທີການໜຶ່ງກໍໄດ້ ແຕ່ອາດຕະມາພູດໂດຍຄວາມທີ່ຊັດເຈນວ່າ ຖ້າຫາກມີການເປ່ງວາຈາອອກມາເນີ້ຍ ມັນຊັດເຈນວ່າເຂົາຈະຮັບຮູ້ໄດ້ ແລະ ເຂົາຮ່ວມອະນຸໂມທະນາໄດ້ເນາະ. ຫອມ ຄຳວິໄລ ສາທຸ ນ້ອມກາບນະມັດສະການພະອາຈານ ສຽງແຈ້ງດີຂ້ານ້ອຍ ສາທຸເດີ້. ນາງຈັນທະລີ ສາທຸ. ນາງບຸນ ໄຊຍະວົງ ຂ້ານ້ອຍກາບພະອາຈານ ສາທຸ ສາທຸ ຈະເລີນພອນ. ໝູນ້ອຍປາກລິມ ນ້ອມກາບນະມັດສະການພະອາຈານເຈົ້າຄ່ະ ນ້ອມອະນຸໂມທະນາ ສາທຸ ຈະເລີນພອນເດີ້. ແປມ ອິນທອນ ວົງວິໄລທອງ ຂ້ານ້ອຍຂໍນ້ອມນະມັດສະການພະອາຈານ ສາທຸ ສາທຸ. ທຸກຄົນທຸກທ່ານເລີຍເນາະ ທີ່ເຂົ້າມາແລ້ວ ຈະໄດ້ອ່ານຊື່ ຫຼື ບໍ່ໄດ້ອ່ານຊື່ກໍຕາມເດີ້ ຢ່າລືມເດີ້ ເຂົ້າມາແລ້ວຊ່ອຍກັນແຊໄປເປັນທຳມະທານນຳ. ກິນນາລີ ສ ຊະນະວົງສາ ຂ້ານ້ອຍຂໍໂອກາດຖາມພະອາຈານ ລູກຂ້ານ້ອຍນີ້ນາ ລາວເປັນເດັກພິເສດ ແຕ່ລາວຟັງທຳມະພະອາຈານສະແດງທຳແຕ່ຂ້ານ້ອຍຢາກຮູ້ວ່າເວລາລາວຕາຍລາວເກີດທີ່ໃດ ທັງໆທີ່ລາວບໍ່ເຂົ້າໃຈຫຍັງໝົດ ແຕ່ລາວມັກພະອາຈານແຊມທີ່ສຸດເລີຍ. ແຕ່ລະຄືນລາວຕ້ອງເປີດພະອາຈານທຸກຄືນ ບໍ່ວ່າຄືນໃດລາວບໍ່ເຄີຍຂາດ. ສາທຸພະອາຈານ. ການທີ່ເຮົາຟັງທຳເນາະ ບາງທີກໍເຂົ້າໃຈແດ່ ບາງທີກໍບໍ່ເຂົ້າໃຈແດ່ ແຕ່ວ່າຟັງໄປແລ້ວກຸສົນມັນເກີດຂຶ້ນ ສະຕິສຳປະຊັນຍະມັນມີ ມັນຕັ້ງໃຈຟັງ ສະຕິສຳປະຊັນຍະມີ ຄວາມເຫຼື້ອມໃສເກີດຂຶ້ນ ກຸສົນຊື່ວ່າເກີດຂຶ້ນ. ເມື່ອກຸສົນເກີດຂຶ້ນ ກຸສົນນັ້ນແຫຼະຈະນຳເຂົາເຂົ້າເຖິງສຸຄະຕິໂລກສະຫວັນ ແລະ ເປັນປັດໄຈເກື້ອໜູນແກ່ການເຮັດໃຫ້ເຂົາເຂົ້າໃຈໃນສິ່ງຕ່າງໆໄດ້ດີຂຶ້ນ. ນັ້ນກໍໝາຍຄວາມວ່າເປັນເຫດໃຫ້ມີສະຕິມີປັນຍາດີນັ້ນເອງເນາະ. ຂໍແຄ່ໃຈເປັນກຸສົນກໍແລ້ວກັນ ກຸສົນໄດ້ໂອກາດສົ່ງຜົນກໍເຂົ້າເຖິງສຸຄະຕິໂລກສະຫວັນໄດ້. ກໍດີແລ້ວທີ່ລາວມັກຟັງເນາະ ດີແລ້ວ ສາທຸນຳ. ຕາດຳ ພູວົງສີ ນ້ອມກາບພະອາຈານດ້ວຍຄວາມເຄົາລົບ ສາທຸ ຈະເລີນພອນ ອະນຸໂມທະນາບຸນນຳເດີ້ ແມ່ອອກຕາດຳ ຍາດຕິທຳທາງເມືອງປາກລາຍ. ແມ່ບຸນມີ ບົວລຳພັນ ສາທຸ. ແປະ ສາຄອນ ພົມມາຈານ ສາທຸ. ວິໄລພອນ ຮ່ວນຈັນ ນ້ອມກາບອະນຸໂມທະນາສາທຸການໃນທຳທີ່ພະອາຈານສະແດງ ສາທຸ ຈະເລີນພອນເດີ້. ດວງຈັນ ດວງຄຳ ສາທຸ ອະນຸໂມທະນາບຸນກັບພະອາຈານດ້ວຍຄ່ະ ທີ່ໄດ້ເຜີຍແຜ່ຄຳສອນຂອງພະພຸດທະເຈົ້າໃຫ້ສັດໂລກໄດ້ຮູ້ ທີ່ໄມ່ຮູ້ໃຫ້ໄດ້ຮູ້ ນ້ອມກາບພະຄຸນເຈົ້າພະອາຈານເຈົ້າຄ່ະ ສາທຸເດີ້. ຫອມຈັນວິໄລ ສາທຸ ສາທຸ. ແມວ ນິຕິທອນ ນະມັດສະການຄັບຫຼວງພໍ່ ໄມ່ໄດ້ມາດູນານເລີຍ ຄິດເຖິງຄັບ ສາທຸ ສາທຸ. ໂຍມແມ່ແຈນ ລາຊະສົມບັດ ກາບນະມັດສະການພະອາຈານຂ້ານ້ອຍ ສາທຸເດີ້. ປານນີ້ ໝານປານນີ້ ແມ່ອອກປານເນາະ ນ້ອມກາບນະມັດສະການພະອາຈານ. ຂ້ານ້ອຍຂໍຖາມ ອະດີດຜຸດຂຶ້ນມາເຮັດໃຫ້ເກີດທຸກນີ້ເອີ້ນວ່າກິເລດໂຕໃດພະອາຈານ? ກິເລດໂຕໃດພະອາຈານ? ທຸກນະ ເອີ້ນວ່າກຸກກຸດຈະນະ ກຸກກຸດຈະ. ກຸກກຸດຈະແປວ່າຫຍັງ? ກຸກກຸດຈະແປວ່າຄວາມເດືອດເນື້ອຮ້ອນໃຈ ຄວາມເດືອດເນື້ອຮ້ອນໃຈ. ພາສາບ້ານເຮົາປັດຈຸບັນເອີ້ນວ່າຄວາມກິນແໜງແຄງໃຈ. ສະພາບຂອງມັນກໍຄືເຮັດໃຫ້ຈິດໃຈເຮົາເດືອດຮ້ອນເນາະ ເດືອດຮ້ອນເພາະສອງອາການ ໜຶ່ງ ຄວາມດີທີ່ບໍ່ໄດ້ເຮັດໄວ້ ສອງ ຄວາມຊົ່ວທີ່ເຮັດໄວ້ແລ້ວ. ບາງເທື່ອເຮົາເດືອດເນື້ອຮ້ອນໃຈວ່າ ໂອ້ຍ ຂ້ອຍຄືບໍ່ເຮັດ ຕອນນັ້ນຄວາມດີຂ້ອຍຄືບໍ່ເຮັດ ຄັນຂ້ອຍເຮັດຂ້ອຍກໍຊິມີແບບນີ້ ຊິເປັນແບບນັ້ນແລ້ວເດ້. ອັນນີ້ເອີ້ນວ່າຄວາມເດືອດເນື້ອຮ້ອນໃຈ ເພາະບໍ່ໄດ້ເຮັດຄວາມດີເອົາໄວ້. ສອງ ເດືອດເນື້ອຮ້ອນໃຈເພາະເຮັດຄວາມຊົ່ວເອົາໄວ້. ໂອ້ຍ ແທ້ຂ້ອຍກໍບໍ່ເຮັດເນາະ ອັນນັ້ນເນາະ, ແທ້ຂ້ອຍກໍບໍ່ເວົ້າເນາະ ອັນນີ້ເນາະ, ແທ້ຂ້ອຍກໍບໍ່ຄິດເນາະ ແບບນັ້ນເນາະ. ເຮົາເດືອດເນື້ອຮ້ອນໃຈເພາະຄວາມຊົ່ວທີ່ເຮົາເຮັດໄວ້ ເອີ້ນວ່າກຸກກຸດຈະອີກຢ່າງໜຶ່ງ. ສະນັ້ນ ກຸກກຸດຈະນີ້ຈຶ່ງອາໄສທຳສອງຢ່າງນີ້ເກີດຂຶ້ນ. ຄວາມດີທີ່ບໍ່ໄດ້ເຮັດໄວ້ ຄວາມຊົ່ວທີ່ໄດ້ເຮັດແລ້ວນະ. ຫາກວ່າເຮົາຄິດເຖິງເລື່ອງເກົ່າຄວາມຫຼັງແລ້ວ ເກີດຄວາມເດືອດເນື້ອຮ້ອນໃຈ ສະແດງວ່າກຸກກຸດຈະມັນເກີດຂຶ້ນເນາະ. ເຮົາເລີຍມັກເອີ້ນອຸດທັດຈະກຸກກຸດຈະ. ແຕ່ສະພາບເດືອດເນື້ອຮ້ອນໃຈເປັນສະພາບຂອງກຸກກຸດຈະນະ. ນິໂກ ລໍໄຊປັນຍາ ຂໍກາບຖາມພະອາຈານ ການໄປໃສ່ບາດຢູ່ວັດ ເຫັນເພິ່ນເອົາເງິນໃສ່ ແຕ່ໃນວິໄນບໍ່ໃຫ້ພະຮັບເງິນ ບໍ່ໃຫ້ພະຈັບເງິນ. ຄັນເຮົາເອົາເງິນໄປໃສ່ ຊິບໍ່ເຮັດໃຫ້ພະເປັນບາບບໍ່? ເຮົາຊິເປັນບາບນຳບໍ່ ຫຼືເຮົາບໍ່ຄວນເອົາໃສ່ບໍ່? ຂໍອະນຸຍາດຖາມ ຍ້ອນບໍ່ຮູ້ແທ້ໆ ຂ້ານ້ອຍ. ຕອບຄຳຖາມນີ້ຕອນໃດ ກະຖືກດ່າຕອນນັ້ນ. ເນາະ ກະເວົ້າຍາກຢູ່ເດ້ ອັນນີ້ກະໄດ້ເນາະ ກະຕອບໄປຕາມສິ່ງທີ່ຜູ້ຖາມຖາມມາກະແລ້ວກັນເນາະ. ຖາມວ່າ ເອົາເງິນໃສ່ບາດພະ ຈະເຮັດໃຫ້ພະບາບບໍ່ ແລະ ຕົນເຮົາບາບບໍ່? ບາບຫຼືບໍ່ບາບຢູ່ທີ່ເຈດຕະນາເນາະ. ເລື່ອງບຸນເລື່ອງບາບຢູ່ທີ່ເຈດຕະນາ. ຫາກເຈົ້າເຈດຕະນາດີ ເຈົ້າກະບໍ່ບາບ. ຄັນເຈົ້າເຈດຕະນາບໍ່ດີ ເຈົ້າກະບາບ. ພະຄືກັນ, ຮັບດ້ວຍຄວາມໂລບກະບາບ, ຮັບດ້ວຍຄວາມບໍ່ພໍໃຈກະບາບ, ຮັບດ້ວຍຄວາມລຸ່ມຫຼົງກະບາບນະ. ຮູ້ຢູ່ວ່າມັນຜິດ, ພະພຸດທະເຈົ້າຫ້າມໄວ້ ແຕ່ຝືນເຮັດກະບາບເນາະ. ມັນກະເປັນລັກສະນະແບບນີ້. ຖ້າຫາກວ່າຍາດໂຍມຈິດໃຈດີ ບໍ່ໄດ້ຮູ້ດອກວ່າການໃຫ້ເງິນນີ້ມັນຜິດ, ຂ້ອຍກະໃຫ້ດ້ວຍຄວາມເຫຼື້ອມໃສສັດທາ, ໃຈຂອງຍາດໂຍມກະເປັນບຸນ. ເພິ່ນຫ້າມໂຍມ, ເພິ່ນບໍ່ໄດ້ຫ້າມວ່າ ໂຍມບໍ່ຕ້ອງເອົາເງິນຖວາຍພະເດີ້, ເພິ່ນບໍ່ໄດ້ຫ້າມ. ແຕ່ເພິ່ນຫ້າມພະວ່າ ຫ້າມພະບໍ່ໃຫ້ຮັບເງິນ, ບໍ່ໃຫ້ຮັບດ້ວຍຕົນເອງ, ບໍ່ໃຫ້ຄົນອື່ນຮັບໃຫ້, ບໍ່ໃຫ້ເຂົາເກັບໄວ້ໃຫ້ພ້ອມເນາະ, ແບບນີ້ຊື່ໆນະ. ຖ້າຫາກວ່າເຮົາເຈດຕະນາດີ ມັນກະຍັງບໍ່ບາບ, ຄັນເຈດຕະນາບໍ່ດີ ມັນກະບາບ. ຮູ້ແລ້ວວ່າພະຮັບເງິນແລ້ວມັນຊິຜິດ, ເຮັດໃຫ້ເພິ່ນນີ້ເສຍສິນເພິ່ນ, ເຮົາກະຍັງພະຍາຍາມເຮັດຢູ່. ໃຈຂອງເຮົາກະບໍ່ເອື້ອເຟື້ອຕໍ່ຄຳສອນ ແລະ ບາງທີກະເປັນປັດໄຈໃຫ້ຄົນເຂົ້າໃຈຜິດໄປນຳວ່າ ການໃຫ້ເງິນເປັນທານນີ້ເປັນເລື່ອງປົກກະຕິ, ພະເຮັດໄດ້ປົກກະຕິ, ຄຳສອນຂອງພະພຸດທະເຈົ້າກະຖືກລືມເລືອນໄປນຳໂດຍອັດຕະໂນມັດ. ຖ້າຫາກວ່າເປັນໄປໄດ້ກະບໍ່ຖວາຍເງິນກະດີເນາະ, ກະຫາອຸບາຍອື່ນ. ຖ້າຕ້ອງການໃຫ້ເພິ່ນໄດ້ຮັບຄວາມສະດວກ ກະເອົາເງິນໄປໄວ້ນຳສາລະວັດເພິ່ນຫັ້ນເບາະ, ນຳພີ່ນ້ອງເພິ່ນເບາະ ຫຼືນຳຜູ້ໃດຜູ້ໜຶ່ງທີ່ສະໜິດສະໜົມກັບເພິ່ນຫັ້ນ, ແລ້ວກະບອກເພິ່ນວ່າ ອາຈານ ຂ້ານ້ອຍເອົາເງິນໄປໄວ້ນຳພໍ່ອອກນີ້ແມ່ອອກນັ້ນແລ້ວ 100 ເບາະ 1000 ເບາະ 100,000 ເບາະ 1 ລ້ານເບາະ ກະວ່າໄປ. ອາຈານຕ້ອງການອີ່ຫຍັງທີ່ສົມຄວນ, ຢາກໄດ້ອີ່ຫຍັງທີ່ສົມຄວນ ກະໃຫ້ບອກເຂົາໄດ້ເດີ້ ຂ້ານ້ອຍເດີ້, ເຂົາຊິຫາຖວາຍ. ຄັນແບບນີ້ ກະເປັນອັນວ່າແມ່ອອກກະໄດ້ບຸນ, ພະເພິ່ນກະບໍ່ເປັນອາບັດ ແລະ ກະມີຄົນຜູ້ຊ່ອຍເຫຼືອໄດ້ບຸນເພີ່ມຂຶ້ນມາອີກ. ແຕ່ກະເປັນເລື່ອງທີ່ຍາກໃນສັງຄົມປັດຈຸບັນນີ້ເນາະ, ຄືວ່າຈຳເປັນໄປເບິດ, ໄຟຟ້າກະຕ້ອງຈ່າຍດ້ວຍເງິນ, ຄ່ານ້ຳກະຕ້ອງຈ່າຍດ້ວຍເງິນ. ຫາກຄູບາອາຈານທີ່ເພິ່ນຮ່ຳຮຽນສຶກສາແດ່ ເພິ່ນກະຈະຕ້ອງໄດ້ເສຍເງິນຄ່າຮ່ຳຮຽນ, ຄ່າສຶກສາ, ຄ່າລົດ, ຄ່າລາງ, ກະເລີຍກາຍເປັນຂໍ້ອ້າງຂຶ້ນມາວ່າມັນຈຳເປັນ. ແຕ່ຈະຈຳເປັນຫຼືບໍ່ຈຳເປັນກໍຕາມ, ສິກຂາບົດທີ່ພະພຸດທະເຈົ້າບັນຍັດຫ້າມໄວ້ແລ້ວວ່າບໍ່ຄວນ, ກໍຄືບໍ່ຄວນຢູ່ດີເນາະ. ສະນັ້ນເນາະ, ອັນນີ້ກໍເວົ້າໄປຕາມນ້ຳເດີ້ ຂ້ານ້ອຍເດີ້, ຄູບາອາຈານອົງໃດຟັງຢູ່ກໍຢ່າໂກດຢ່າເຄືອງກັນ, ເພາະວ່າພະພຸດທະເຈົ້າຫ້າມ, ພະພຸດທະເຈົ້າເວົ້າໄວ້, ບໍ່ແມ່ນວ່າຂ້ານ້ອຍເປັນຄົນເວົ້າ, ຂ້ານ້ອຍກໍພຽງສຶກສາ ແລ້ວກໍພະຍາຍາມນຳມາປະພຶດປະຕິບັດຕາມ, ບອກກ່າວຕໍ່ໃນເລື່ອງທີ່ມີຜູ້ສົງໄສຕ້ອງການເຂົ້າໃຈນະ. ຕ້ອງຂໍອະໄພນຳເດີ້ ຫາກວ່າກະທົບກະທັ່ງທ່ານຮູບໃດຮູບໜຶ່ງເນາະ, ກະຄົງຈະປະມານນັ້ນເດີ້ ຂ້ານ້ອຍເດີ້. ກອງແກ້ວ ວັນຄຳແສງ ນະມັດສະການພະອາຈານຂ້ານ້ອຍ ສາທຸ. ວິໄລຄອນ ຈັນທະລັງສີ ນ້ອມກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນນຳ. ຈິນຕະນາ ແສງຄຳຍອງ ນ້ອມກາບ ຂ້ານ້ອຍແຊເປັນທຳມະທານແລ້ວ ສາທຸ. ຟອງ ສົມຟອງ ນ້ອມກາບນະມັດສະການພະອາຈານ ອະນຸໂມທະນາເດີ. ວົງເດືອນ ທຳມະວົງ ນ້ອມກາບພະອາຈານ ສາທຸ. ຟັງທຳສຽງແຈ້ງດີ. ຍາດຕິທຳທ່ານໃດເຂົ້າມາແລ້ວກໍຊ່ອຍແຊເປັນທຳມະທານນຳເດີ. ແມວ ນິຕິທອນ ຫຼວງພໍ່ຄັບ ວັນນີ້ມີຂ່າວສາມະເນນອາຍຸ 63 ປີ ທຳໄມເຂົາເຖິງໄມ່ບວດພະລະຄັບ? ທຳໄມເຖິງຄອງສາມະເນນຢູ່? ຄວາມຈິງແລ້ວນະ ພູມຂອງສາມະເນນກັບພູມຂອງພະນີ້ມັນຕ່າງກັນນິດໜ້ອຍນະ. ຕ່າງກັນຍັງໄງ? ພະພິກສຸນີ້ມີສິກຂາບົດເຍອະມາກ, ເກັບຂອງໄວ້ກິນເອງກໍໄມ່ໄດ້, ທຳອາຫານກິນເອງກໍໄມ່ໄດ້, ທຳອາຫານໃນທີ່ຢູ່ກໍໄມ່ໄດ້, ມັນກໍເລີຍໄມ່ສະດວກນະ. ໄມ່ເໝືອນສາມະເນນ, ສາມະເນນນີ້ສາມາດເກັບອາຫານໄວ້ກິນເອງໄດ້ ໄມ່ເປັນອາບັດ, ເພາະສາມະເນນໄມ່ມີອາບັດນະ. ສາມາດຫຸງຕົ້ມເຂົ້າປາອາຫານໄດ້, ສາມາດຕັດຕົ້ນໄມ້ໄດ້, ດາຍຫຍ້າໄດ້, ອະໄລຕ່າງໆ ທີ່ພະພິກສຸທຳໄມ່ໄດ້. ສາມະເນນຈຶ່ງໄມ່ມີໂທດໃນສິ່ງເຫຼົ່ານີ້. ເມື່ອໄມ່ມີໂທດໃນສິ່ງເຫຼົ່ານີ້, ການປະພຶດປະຕິບັດທຳກໍສະດວກຂຶ້ນກວ່າ. ແຕ່ສຳລັບພະພິກສຸເນີ້ຍ ຖ້າຫາກວ່າທຳໂທດເຫຼົ່ານີ້ຢູ່ນະ, ເກັບອາຫານໄວ້ສັນເອີຍ, ຂ້າມວັນນີ້ນະ, ທຳອາຫານສັນເອງເອີຍ, ຕັດຕົ້ນໄມ້ດາຍຫຍ້າເອີຍ, ຂຸດດິນເອີຍ, ອະໄລຢ່າງນີ້ເປັນຕົ້ນເນີ້ຍ ເປັນອາບັດ. ເມື່ອເປັນອາບັດແລ້ວເນີ້ຍ ມັນປະຕິບັດທຳລະມັນໄມ່ຂຶ້ນນະ, ມັນໄມ່ຈະເລີນ, ສະມາທິປັນຍາມັນໄມ່ຈະເລີນ, ເພາະວ່າ ສີນໄມ່ດີ. ສາມະເນນທຳໄດ້, ເມື່ອສາມະເນນທຳໄດ້ ເຂົາກໍໄມ່ມີໂທດ, ເມື່ອໄມ່ມີໂທດ ການປະຕິບັດທຳມັນກໍເລີຍສະດວກກວ່ານະ. ບາງຄົນບາງທ່ານກໍເລີຍຄິດວ່າ ເອ ບວດເປັນສາມະເນນນີ້ມັນດີແລ້ວ, ໄມ່ຈຳເປັນຕ້ອງເປັນພະພິກສຸ, ເພາະວ່າເປັນພະພິກສຸກໍປະຕິບັດໄດ້ລຳບາກຂຶ້ນ ຖ້າຫາກວ່າສີນໄມ່ດີ. ແຕ່ໄມ່ໄດ້ໝາຍຄວາມວ່າສີນນັ້ນໄມ່ດີນະ, ສີນນັ້ນດີຖ້າຫາກເຮົາທຳຕາມໄດ້, ແຕ່ວ່າຖ້າຫາກທຳຕາມໄມ່ໄດ້ ລ່ວງລະເມີດສີນສິກຂາບົດ ມັນເປັນເຫດຂວາງກັ້ນສະຫວັນນິບພານເລີຍນະ. ໄມ່ເໝືອນກັບເນນເນາະ, ເນນເນີ້ຍມີສິກຂາບົດນ້ອຍ, ຫາກວ່າສີນຂາດກໍໄປຂໍສີນຈາກພະ, ສະມາທານສີນໃໝ່ ກໍເປັນສາມະເນນໄດ້ເໝືອນເດີມນະ. ແຕ່ວ່າພະພິກສຸເນີ້ຍ ຕ້ອງໄປຫາພະພິກສຸດ້ວຍກັນ, ຫາກສິກຂາບົດທີ່ມັນໜັກຂຶ້ນເປັນສັງຄາທິເສດ ກໍຕ້ອງເຂົ້າຢູ່ປະລິວາດ ມານັດ ອັບພານ ອະໄລ ຫຍຸ້ງຍາກກັນໄປໃຫຍ່ນະ. ກໍມີຫຼາຍຄົນນະ ອາດຕະມາຮູ້ຈັກ ສາມະເນນບາງຮູບກໍເຄີຍບວດພະມາຕັ້ງ 30 ພັນສາກໍມີ, ແລ້ວສຶກໄປເປັນສາມະເນນກໍມີນະ. ເພາະອະໄລ? ເພາະວ່າມັນເບົາກວ່າ. ເບົາຍັງໄງ? ເບົາໃນການຮັກສາສິກຂາບົດ. ແຕ່ຖ້າຫາກພະພິກສຸສຳລວມ ພະຍາຍາມພາກພຽນຮັກສາສິກຂາບົດຢູ່, ມັນກໍທຳໃຫ້ສະຕິສຳປະຊັນຍະມັນດີຂຶ້ນກວ່າ, ເພາະສີນເປັນກອບໄວ້ໝົດແລ້ວ. ອະໄລທີ່ຈະເປັນເຫດໃຫ້ລ່ວງສີນເນີ້ຍ ສີນເປັນກອບໄວ້ໝົດ, ສະຕິສຳປະຊັນຍະມັນກໍເປັນໄປໄດ້ງ່າຍກວ່ານະ. ຖ້າອັນນີ້ໝາຍເຖິງຜູ້ທີ່ຮັກສາໄດ້ນະ, ຜູ້ທີ່ຮັກສາໄດ້. ໝູນ້ອຍປາກລິມ ສາທຸ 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 ນ້ອມກາບອະນຸໂມທະນາຄ່ະ. ຊີວິດບໍ່ແນ່ນອນ. ກາບພະອາຈານ, ຂ້ານ້ອຍຂໍຖາມ, ເຮົາເຫັນຄວາມຄິດຂອງເຮົາ, ມັນຊັງເຮົາຮູ້, ມັນອິດສາເຮົາຮູ້, ເກີດດັບ ເກີດດັບ ເອີ້ນວ່າຈິດເປັນສະມາທິບໍ່ຂ້ານ້ອຍ? ສະມາທິແປວ່າຫຍັງ? ສະມາທິ ສະມາທິກໍຄືຕັ້ງໝັ້ນ ບໍ່ຫວັ່ນໄຫວ, ຕັ້ງໝັ້ນໃນອາລົມດຽວ. ຄັນສະມາທິທີ່ເປັນໄປເພື່ອການໄດ້ຊານເປັນຕົ້ນນີ້ນະ, ມັນຕ້ອງຢູ່ກັບອາລົມດຽວເທົ່ານັ້ນ, ມັນບໍ່ໄປເຫັນການເກີດດັບຂອງອີ່ຫຍັງເນາະ, ມັນບໍ່ໄປເຫັນຈິດຂອງຕົວເອງ, ເພາະວ່າມັນໄປເບິ່ງແຕ່ອາລົມຂອງສະມາທິ. ແຕ່ຫາກວ່າເຈົ້າໄປເຫັນຈິດ, ເຫັນຄວາມຄິດວ່າ ມື້ກີ້ນີ້ເຮົາໂກດເດ້, ມື້ກີ້ນີ້ເຮົາໂລບເດ້, ມື້ກີ້ນີ້ເຮົາຫຼົງເດ້, ມື້ກີ້ນີ້ເຮົາອິດສາລິດສະຍາເຂົາເດ້, ມັນດັບໄປແລ້ວເດ້. ອັນນີ້ເອີ້ນວ່າສະຕິສຳປະຊັນຍະ. ກໍຊື່ວ່າເຮົາມີສະຕິສຳປະຊັນຍະຕອນທີ່ເຮົາຮູ້, ແຕ່ຕອນທີ່ເຮົາເຜີໄປໂກດ, ເຜີໄປອິດສາເປັນຕົ້ນ, ກໍຊື່ວ່າເຮົາບໍ່ຮູ້, ເຮົາຫຼົງນະ. ຕອນທີ່ເຮົາຮູ້ ມັນເຊົາຫຼົງເນາະ, ຕອນທີ່ມັນຫຼົງ ມັນກໍເຊົາຮູ້ຄືກັນ. ເພາະສະນັ້ນ ບໍ່ເອີ້ນວ່າສະມາທິດອກເນາະ, ເອີ້ນວ່າມີສະຕິສຳປະຊັນຍະຂຶ້ນ ອັນນັ້ນຈຶ່ງຈະຖືກເນາະ. ດີແລ້ວແຫຼະ ກໍເຮັດໄປເລື້ອຍໆເດີ້. ຄຳໃຕ້ ວົງພະຈັນ ກາບອະນຸໂມທະນາ ສາທຸ. ນາລິນ ແສນລາດ ສາທຸ ຂໍນ້ອມກາບພະອາຈານ ຈະເລີນພອນ. ດຶງຫຼວງ ສົມພູ ນ້ອມກາບນະມັດສະການພະອາຈານ ສາທຸເດີ້. ແມ່ວິໄລຄຳ ແກ້ວດວງພະຈັນ ຈະເລີນພອນ ສາທຸ. ອີກຄຳຖາມໜຶ່ງເນາະ. ດວງໃຈ ນ້ອມກາບສາທຸເຈົ້າຄ່ະ. ຂໍຖາມພະອາຈານ ຖ້າສະມາທານສິນແປດແລ້ວ ຢືນກິນນ້ຳ ຫຼື ອາຫານໄດ້ໄໝເຈົ້າຄະ? ຖ້າສະມາທານສິນແປດແລ້ວ ຢືນກິນນ້ຳ ຫຼື ຢືນທານອາຫານໄດ້ໄໝເຈົ້າຄະ? ກໍໄປດູວ່າສິນແປດນະມີອະໄລບ້າງອະ. ໄມ່ຂ້າສັດນະ ຕັ້ງໃຈ ຫຼື ເຈດຕະນາຈະໄມ່ຂ້າສັດ, ຈະໄມ່ລັກຊັບ, ຈະໄມ່ເສບເມຖຸນທຳ, ຈະໄມ່ພູດປົດ, ຈະໄມ່ດື່ມນ້ຳເມົາ, ຈະໄມ່ບໍລິໂພກອາຫານເວລາວິການ, ຈະໄມ່ຟ້ອນລຳຂັບຮ້ອງ, ປະໂຄມດົນຕີ, ດູການລະເລ່ນອັນເປັນຂ້າສຶກ, ໄມ່ຊົງມາລາທັດດອກໄມ້, ປະດັບປະດາດ້ວຍເຄື່ອງຮູບໄລ້ຂອງຫອມຕ່າງໆ ແລ້ວກໍໄມ່ນັ່ງນອນທີ່ນັ່ງທີ່ນອນສູງໃຫຍ່. ມີໄໝ? ຈະໄມ່ຢືນ ฉัນນ້ຳ, ຈະໄມ່ຢືນฉัນອາຫານ, ຈະໄມ່ຢືນກິນນ້ຳກິນຂ້າວ, ໄມ່ມີນະ. ฉะนั้นໄມ່ມີກໍຄືໄມ່ຜິດນະ, ໄມ່ຜິດ. ຢ່າວ່າແຕ່ໂຍມເລີຍໂຍມ, ເປັນພະພິກສຸກໍຍັງໄມ່ເຫັນໂທດຢູ່ນະ. ຫຼາຍໆຄົນມັກຄິດຢ່າງນີ້, ໂດຍສະເພາະສາຍປ່າ, ເຂົາຄິດວ່າການຢືນສັນນ້ຳ ຫຼືວ່າການຢືນທານອະໄລຢ່າງໃດຢ່າງໜຶ່ງຂອງພະພິກສຸເນີ້ຍເປັນອາບັດ, ແຕ່ວ່າໄມ່ເຫັນອາບັດໃນພະວິໄນປິດົກນະ, ໃນພະວິໄນໄມ່ເຫັນມີອາບັດ. ແຕ່ວ່າຖ້າຫາກເປັນໄປໄດ້ກໍຄວນນັ່ງ, ແຕ່ໄມ່ໄດ້ໝາຍຄວາມວ່າຢືນຈະເປັນອາບັດເນາະ. ເຫັນຄູບາອາຈານທ່ານຢືນສັນນ້ຳ ຫຼືວ່າຢືນບໍລິໂພກອະໄລຢ່າງໃດຢ່າງໜຶ່ງ, ເຮົາກໍຢ່າໄປເພິ່ງປັບອາບັດທ່ານນະ. ດູໃນພະວິໄນປິດົກແລ້ວມັນໄມ່ມີໃຫ້ປັບອາບັດ. ແຕ່ວ່າຄູບາອາຈານບາງທ່ານ ທ່ານຊອບໃຈວ່າຕ້ອງນັ່ງ, ທ່ານກໍເລີຍສອນລູກສິດທ່ານມາວ່າຕ້ອງນັ່ງ. ຫາກເຮົາໄປໄດ້ຍິນໄດ້ຟັງມາຕາມທ່ານ, ເຮົາກໍຂໍໃຫ້ເຂົ້າໃຈວ່ານັ້ນເປັນຄວາມຊອບໃຈຂອງທ່ານ, ໄມ່ໄດ້ໝາຍຄວາມວ່າທ່ານຊອບໃຈແລ້ວທຸກຄົນຈະຕ້ອງເປັນເໝືອນທ່ານເນາະ. ແຕ່ວ່າດີໄໝລະ ນັ່ງບໍລິໂພກ? ດີ, ດີມາກດ້ວຍນະ. ແຕ່ບາງຄັ້ງບາງຄາວບາງທີ່ ມັນອາດຈະໄມ່ສະດວກ, ບາງຮູບກໍເລີຍອາດຈະໄມ່ສະດວກໃນການນັ່ງກໍໄດ້, ແຕ່ກໍຢ່າໄປຫາວ່າທ່ານຜິດກໍແລ້ວກັນເນາະ. ບີບີ ສາທຸ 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 ພະອາຈານ ຈະເລີນພອນ. ແບບໄຫນທີ່ເທີຮັກ? ນ້ອມກາບພະອາຈານ ຈະເລີນພອນ ສາທຸ. ສົມບູນ ສິລິພອນ ສາທຸ. ເກສອນ ສັງສິນໄຊ ນະມັດສະການພະຄຸນເຈົ້າ, ຮັບຟັງທຳພະອາຈານຈາກໂຄລາດ ປະເທດໄທ ສາທຸຄ່ະ. ຈະເລີນພອນດ້ວຍເດີ້. ພຸດ ເກິ່ງບຸນມີ ສາທຸ ສາທຸ. ບຸນມີ ຕຸ້ຍ ຈະເລີນພອນເດີ້. ສຸດສະດາ ພົງສະຫວັດ ສາທຸ. ແມ່ເບີແກ້ວ ເມືອງເໜືອ ນ້ອມກາບນະມັດສະການພະອາຈານ ຂ້ານ້ອຍແຊໃຫ້ໝູ່ຟັງນຳລະເດີ້ ຂ້ານ້ອຍ. ນ້ອງແຕງໂມ ແມ່ສະຫຼາດເນາະ. ຢ່າລືມເດີ້ ທ່ານໃດເຂົ້າມາແລ້ວກໍແຊໄປເປັນທຳມະທານນຳ. ມີຄຳຖາມອັນໃດກໍສາມາດຄອມເມັນເຂົ້າມາຮ່ວມກັນສົນທະນາໄດ້. ພົມມະຈັນ ສາທຸ ໂມທະນາບຸນນຳເດີ້ພະອາຈານ ສາທຸ ສາທຸ. ນ້ອມກາບນະມັດສະການອະນຸໂມທະນາ ສາທຸ ສາທຸເຈົ້າຂ້າ ຈະເລີນພອນ. ກາບນະມັດສະການ ຂ້ານ້ອຍຟັງຈາກບ້ານເກີນ ສາທຸເດີ້. ພຸດສະນັນ ນ້ອມກາບສາທຸຄ່ະ ຈາກພາກເໜືອ ເທີນ ຈັງຫວັດລຳປາງຄ່ະ ຊັດເຈນດີຄ່ະ ຕິດຕາມຄ່ະ ຈະເລີນພອນ ອະນຸໂມທະນາບຸນດ້ວຍ. ເພັງແກ້ວ ພິລາວົງ ນ້ອມກາບນະມັດສະການພະອາຈານແຊມ ພະສົງທຸກຮູບທຸກອົງ. ຂ້ານ້ອຍຂໍຖາມ ມື້ວັນສິນເປັນຫຍັງເພິ່ນຈຶ່ງແຕ່ງຂັນຫ້າ ຫຼື ຂັນແປດ ມີຄວາມໝາຍແນວໃດ? ຖ້າເຮົາເອົາແຕ່ດອກໄມ້ບູຊາແທນກໍໄດ້ບໍ່? ຄວາມຈິງແລ້ວບໍ່ມີດອກເນາະ, ບໍ່ມີກຳນົດກົດເກນ. ຜູ້ໃດຢາກແຕ່ງຂັນຫ້າ ຂັນແປດ ຂັນໃດໄດ້ເໝິດ. ຄັນບໍ່ມີເດອາຈານ? ບໍ່ມີກໍໄດ້. ມີດອກໄມ້ຂອງຫອມໄປບູຊາໄດ້ບໍ່ອາຈານ? ໄດ້ເໝິດ. ແຕ່ເປັນຫຍັງລະເພິ່ນຄືມັກຂຶ້ນຂັນຫ້າຂັນແປດ? ຖ້າຕາມພຸດທະສາສະໜານີ້ບໍ່ມີໄວ້ນະ, ບໍ່ມີເວົ້າໄວ້. ອາດຈະເປັນເລື່ອງລາວຄວາມເຊື່ອຂອງພາມ, ຊິມີຂັນຫ້າ ຂັນແປດ ຂັນ 12 ອີ່ຫຍັງກໍວ່າໄປກໍໄດ້ເນາະ. ແຕ່ວ່າຄູບາອາຈານບາງຮູບບາງອົງ ເພິ່ນກໍອາດຈະໃຊ້ເປັນອຸບາຍໃນການກຳນົດພິຈາລະນາທຳເພິ່ນ. ບາງຄົນເຮັດຂັນຫ້າຂຶ້ນມາບູຊາ ກໍຄືໃຫ້ເປັນຕົວແທນຂອງເຮົາວ່າ ເຮົາຈະເອົາຮູບ ເວທະນາ ສັນຍາ ສັງຂານ ວິນຍານ ຂັນຫ້າໃນຮ່າງກາຍເຮົານັ້ນແຫຼະ ບູຊາຄຸນພະພຸດ ພະທຳ ພະສົງ ກໍມີ. ບາງເທື່ອກໍເປັນເຮັດໃຫ້ຕົວເອງລະລຶກໄດ້ວ່າ ຂັນຫ້ານີ້ມັນບໍ່ທ່ຽງ ເປັນທຸກ ເປັນອະນັດຕາ ກໍມີ. ຂັນແປດເດ້ລະ? ຂັນແປດກໍອາດຈະສື່ເຖິງອະລິຍະມັກອັນປະກອບດ້ວຍອົງແປດ. ຂ້ອຍກຳລັງບູຊາພະພຸດທະເຈົ້າດ້ວຍການຈະເລີນອະລິຍະມັກອັນປະກອບດ້ວຍອົງແປດ ກໍເລີຍເອົາດອກໄມ້ມາເປັນເຄື່ອງເຕືອນສະຕິວ່າ ມື້ນີ້ຂ້ອຍຕ້ອງຈະເລີນອະລິຍະມັກອັນປະກອບດ້ວຍອົງແປດເດີ້ ແບບນີ້ຊື່ໆເນາະ. ຖ້າຫາກວ່າບໍ່ມີເດ້ອາຈານ? ບໍ່ມີກໍບໍ່ເປັນຫຍັງ ມີບູຊາໄດ້ ບໍ່ມີກໍບໍ່ບູຊາກໍບໍ່ເປັນຫຍັງ. ແຕ່ຄວນເຮັດບໍ່ລະການບູຊາ? ຄວນເຮັດ. ມີຂັນຫ້າຂັນແປດກໍດີ ບໍ່ມີຂັນຫ້າ ບໍ່ມີຂັນແປດກໍບໍ່ເປັນຫຍັງ. ມີແຕ່ດອກມົງດອກໄມ້ຊື່ໆກໍໄດ້ ມີແຕ່ນ້ຳດື່ມກໍໄດ້ ໄດ້ບຸນຄືກັນໝົດເລີຍເນາະ. ໃຫ້ຂອບໃຈນຳຄຳຖາມເລື່ອງນີ້ເດີ້. ແກ້ວມະນີພອນ ຈັນທະວົງ ນ້ອມກາບນະມັດສະການພະອາຈານ. ຄຳໃສ ວົງສຸວັນ ນ້ອມກາບສາທຸຂ້ານ້ອຍ ຈະເລີນພອນ. ເກສອນສະຫວັນ ສັງສິນໄຊ ນະມັດສະການພະອາຈານ ກາບສົນທະນາທຳກັບພະອາຈານເຈົ້າຂ້າ. ເຫດຄວາມສົງໄສໃນຂໍ້ວັດປະຕິບັດຂອງພະເຈົ້າຂ້າ ມີຢູ່ວ່າ ໂຍມຕ້ອງການຖວາຍຜ້າໄຕໃນພັນສາໃຫ້ກັບພະພິກຂຸສົງທີ່ຈຳພັນສາ. ໂຍມຢາກຮູ້ວ່າຈະທຳຢ່າງໄລເຖິງຈະທຳໂດຍຖືກຕ້ອງໃນຂໍ້ວັດຂອງພະສົງ. ໂຍມຕ້ອງການຈະຖວາຍຜ້າໄຕເພື່ອໃຫ້ພະສົງໄດ້ຄອງໃນພັນສາຈ້າ. ຈະຕ້ອງທຳຢ່າງໄລເຈົ້າຂ້າ? ຂໍຄຳແນະນຳເພື່ອນຳໄປປະຕິບັດຖວາຍຕໍ່ພະສົງຢ່າງຖືກຕ້ອງເຈົ້າຂ້າ. ຜ້າຈຳນຳພັນສາ ຜ້າຈຳນຳພັນສາກໍຄື ຜ້າໃຫ້ເພື່ອໃຫ້ພິກຂຸຮູບນັ້ນໆໄດ້ຢູ່ຈຳຈົນຕະຫຼອດພັນສາເນາະ ຮຽກວ່າຜ້າຈຳນຳພັນສາ ເຮົາຮຽກວ່າຜ້າພັນສາອະໄລກໍວ່າໄປ. ແຕ່ພິກຂຸຮູບທີ່ຈະມີສ່ວນໃນຜ້າຈຳນຳພັນສາ ກໍຕ້ອງເປັນພິກຂຸຜູ້ຢູ່ຈຳພັນສາຈົນຄົບໄຕມາສເນາະ. ທ່ານຈຶ່ງນິຍົມຖວາຍຕອນໄຫນ? ຕອນອອກພັນສາ ຢູ່ຈຳພັນສາຮຽບຮ້ອຍແລ້ວຄ່ອຍຖວາຍເນາະ. ບາງຄົນກໍນິຍົມຖວາຍຜ້າຕາມກຸຕິທີ່ຕົວເອງໄປສ້າງ ເຊັ່ນ ໂຍມບາງທ່ານໄປສ້າງກຸຕິຖວາຍໄວ້ທີ່ວັດ ກໍຖວາຍຜ້າຈຳນຳພັນສາ ແປວ່າພິກຂຸຮູບໃດຢູ່ຈຳພັນສາທີ່ກຸຕິຂອງໂຍມ ໂຍມຂໍຖວາຍແກ່ພິກຂຸຮູບນັ້ນກໍໄດ້. ຈະໄປຖວາຍແກ່ສົງກໍໄດ້ເໝືອນກັນ ໄມ່ຜິດອະໄລນະ. ສະນັ້ນເນາະ ໂຍມຖວາຍໄມ່ຜິດຫຼອກ ໂຍມກໍແຄ່ ໂຍມຂໍຖວາຍຜ້າຈຳນຳພັນສາເຈົ້າຂ້າ ຍັງໄງໂຍມກໍວ່າໄປ ໄມ່ຜິດອະໄລນະ. ພະກໍຕ້ອງຖາມດ້ວຍວ່າ ພັນສາໄຫນໂຍມ? ຖ້າທ່ານບອກວ່າ ອັນທ່ານຖາມໂຍມວ່າພັນສາໄຫນ ໂຍມບອກພັນສານີ້ເຈົ້າຂ້າ ທ່ານກໍຕ້ອງເກັບໄວ້ ເກັບໄວ້ຈົນກວ່າຈະອອກພັນສາ ຄ່ອຍແບ່ງກັນນະ. ແຕ່ຖ້າຫາກວ່າໂຍມບາງຄົນເຂົາບອກວ່າ ຈະພັນສາທີ່ແລ້ວເຈົ້າຂ້າ ທ່ານກໍຕ້ອງຕາມໄປດູອີກແລ້ວວ່າພັນສາທີ່ແລ້ວນີ້ໃຜຈຳພັນສາທີ່ນີ້ ກໍໄດ້ໄປມອບແກ່ທ່ານນັ້ນໆໄປ. ເພາະສະນັ້ນສຳລັບໂຍມໄມ່ມີຄວາມຜິດພາດອະໄລນະ ຈະຖວາຍຍັງໄງກໍໄດ້ ພະຕ້ອງຮູ້ວິໄນ ແລ້ວກໍຮູ້ວິທີການທີ່ຖືກຕ້ອງດ້ວຍ. ຫອມ ຄຳວິໄລ ສາທຸຂອບໃຈ ໂຊກຊະຕາທີ່ພັດພາໃຫ້ຂ້ານ້ອຍມາຮູ້ຈັກທຳມະຂອງພະອາຈານ. ຂ້ານ້ອຍໄດ້ຟັງແລ້ວມີສະຕິຫຼາຍຂຶ້ນຂ້ານ້ອຍ. ຈະເລີນພອນ ສາທຸ ສາທຸ. ແມ່ສຸພາ ແກ້ວດວງສິນ ນ້ອມກາບນະມັດສະການພະອາຈານ. ຂ້ານ້ອຍນ້ອມຟັງຢູ່ແຂວງສະຫວັນນະເຂດເດີ້. ສາທຸ ສາທຸ. ຢ່າລືມເດີ້ ທ່ານໃດເຂົ້າມາແລ້ວ ແຊໄປເປັນທຳມະທານນຳ ເພື່ອໃຫ້ຄົນອື່ນໆໄດ້ຮ່ວມຟັງທຳ. ບາງເທື່ອເຂົາເຈົ້າມີຄຳຖາມ ມີຂໍ້ອັດຂໍ້ທຳອັນໃດຢາກຮູ້ຢາກເຂົ້າໃຈ ຫຼືມີຄວາມສົງໄສຢູ່ ກໍຈະມີໂອກາດໄດ້ຮ່ວມກັນສົນທະນາເນາະ. ລໍ ບັນໄຊ ອາລິ ກາບນະມັດສະການພະອາຈານ. ຂ້ານ້ອຍຂໍຖາມແດ່ ຄຸນໄສມີຈິງບໍ່? ແລ້ວຖ້າສົງໄສຖືກຄຸນໄສແລ້ວ ຊິສວດມົນບົດໃດເພື່ອໃຫ້ມັນຈາງຫາຍໄປໄດ້? ຄຸນໄສມີຈິງບໍ່? ຖືກຄຸນໄສແລ້ວ ເຮັດແນວໃດມັນຈຶ່ງຫາຍ? ຄຸນໄສເນາະ ກໍໝາຍເຖິງວ່າໄສຍະສາດ ໝາຍເຖິງເວດມົນກົນຄາຖາ ມີຈິງບໍ່? ຕອບວ່າມີຈິງນະ ມີຈິງ. ບໍ່ແມ່ນແຕ່ຍາດໂຍມເດ້ ແມ້ແຕ່ພະກໍຍັງເຄີຍມີເນາະ. ພະພຸດທະເຈົ້າເວົ້າເລື່ອງຂອງສະເໜ່ຢາແຝດ ແລ້ວກໍບອກອຸບາຍໃນການກຳຈັດສະເໜ່ຢາແຝດພ້ອມ. ສະເໜ່ຢາແຝດນີ້ນະ ຫາກພະອົງໃດຖືກ ພະພຸດທະເຈົ້າບອກວ່າ ໃຫ້ເອົານ້ຳແຊ່ຂີ້ດິນທີ່ຕິດຢູ່ຜານໄຖມາກິນ ເພິ່ນວ່າ. ອາດຕະມາກໍໄປອ່ານໃນພະວິໄນປິດົກ ໂອ້ ມີເສີຍແບບນີ້ກໍໄດ້ ມີເສີຍເນາະ. ຄັນທ່ານຜູ້ໃດຖືກສະເໜ່ຢາແຝດເປັນຕົ້ນນີ້ນະ ລອງເບິ່ງເນາະ ລອງເອົາຂີ້ດິນທີ່ຕິດຢູ່ຜານໄຖ ຜານໄຖທີ່ເຂົາໄຖນາຫັ້ນນະ ແລ້ວເອົາຂີ້ດິນນັ້ນມາແຊ່ນ້ຳ ແລະ ບໍລິໂພກເຂົ້າໄປເບິ່ງນະ ຖ້າຫາກຄຸນໄສກໍຈະສາມາດແກ້ໄດ້. ແຕ່ຖ້າຫາກເປັນຄຸນໄສປະເພດພວກຍັກບາດນີ້ ປະເພດພວກຍັກບໍເນາະ ເຂົາ ເພາະວ່າຄາຖາບາງຄາຖານີ້ ເຂົາເສກສວດກ່ອມໃຈຍັກ ກ່ອມໃຈພວກເປດພວກອະສູນນີ້ ໃຫ້ມາທຳຮ້າຍຜູ້ນີ້ ທຳຮ້າຍຜູ້ນັ້ນ. ອັນນີ້ໃຫ້ຈະເລີນເມດຕາ ໃຫ້ຈະເລີນເມດຕາ. ພະພຸດທະເຈົ້າບອກວ່າ ບຸກຄົນຜູ້ຈະເລີນເມດຕານີ້ນະ ຍ່ອມເຮັດໃຫ້ອະມະນຸດຫັ້ນນະ ບໍ່ສາມາດເຂົ້າໄປທຳຮ້າຍໄດ້. ພວກຍັກພວກຫຍັງບໍ່ສາມາດທຳຮ້າຍໄດ້. ຈະເລີນເມດຕາ. ເມດຕາຄືຫຍັງ? ຄວາມປາດຖະໜາດີ, ຄວາມຮູ້ສຶກເໝືອນມິດຕໍ່ຄົນອື່ນ. ໝາຍຄວາມວ່ານ້ອມໃຈປາດຖະໜາຂໍໃຫ້ຄົນອື່ນມີແຕ່ຄວາມສຸກ. ນຶກເຖິງຜູ້ໃດກໍຂໍໃຫ້ເຈົ້າມີຄວາມສຸກ, ນຶກເຖິງຜູ້ໃດໄດ້ກໍຂໍໃຫ້ເຈົ້າມີຄວາມສຸກ. ບໍ່ວ່າຈະເປັນມະນຸດ, ບໍ່ວ່າຈະເປັນເທວະດາ, ບໍ່ວ່າຈະເປັນອິນພົນຍົມຍັກ, ບໍ່ວ່າຈະເປັນສັດເດຍລະສານກໍຕາມ, ນຶກເຖິງຜູ້ໃດໄດ້ກໍຂໍໃຫ້ເຈົ້າມີຄວາມສຸກ, ຫຼືເຫັນຜູ້ໃດກໍຕາມຢູ່ໃນຂະນະນັ້ນກໍນຶກໃນໃຈວ່າ ຂໍໃຫ້ເຈົ້າມີຄວາມສຸກເດີ, ຂໍໃຫ້ເຈົ້າມີຄວາມສຸກ ດ້ວຍໃຈທີ່ມັນຢາກໃຫ້ເຂົາມີຄວາມສຸກອີ່ຫຼີ. ແບບນີ້ແຫຼະເອີ້ນວ່າເມດຕາ. ຫາກຈະເລີນເມດຕາຢູ່ເນືອງໆນີ້ນະ ອະມະນຸດບໍ່ສາມາດທຳຮ້າຍໄດ້, ຄຸນໄສກໍໃສ່ບໍ່ໄດ້. ແຕ່ຫາກໃຈບໍ່ມີເມດຕານີ້ ກໍມີໂອກາດຖືກທັງໝົດເນາະ. ຄັນມີເມດຕາ ຜີກໍບໍ່ເຂົ້າ, ວ່າງ່າຍໆກໍແລ້ວກັນເນາະ. ກໍລອງເບິ່ງເດີ, ລອງເບິ່ງ. ທ້າວນາຂັນອາສາ ຂໍຖາມແດ່ພະອາຈານ, ພະສົງເຮັດວຽກກໍ່ສ້າງຜິດວິໄນບໍ່ຂະນ້ອຍ? ເຮັດວຽກກໍ່ສ້າງນີ້ເຮັດຫຍັງ ກໍຕ້ອງໄປຖາມເບິ່ງເນາະ. ເຮັດວຽກກໍ່ສ້າງນີ້ຍັງບໍ່ຜິດເດີ, ຍັງບໍ່ຜິດ. ແຕ່ຫາກວຽກກໍ່ສ້າງນັ້ນໄປຂຸດຂີ້ດິນ ຜິດຂໍ້ດິນ, ຂໍ້ຂຸດຂີ້ດິນ. ໄປຕັດຕົ້ນໄມ້ ຜິດຂໍ້ຕັດຕົ້ນໄມ້ນັ້ນເນາະ. ໄປຂໍເຂົ້າຂອງຈາກຄາລະວາດຍາດໂຍມ, ໄປແພຈາກຍາດໂຍມ ຜິດຂໍ້ຂໍຂໍ້ແພ, ບໍ່ໄດ້ຜິດເລື່ອງກໍ່ສ້າງນະ. ແຕ່ມີສິກຂາບົດທີ່ເວົ້າໄວ້ວ່າ ຖ້າຫາກວ່າພະພິກຂຸນີ້ນະ ມີຍາດໂຍມມາເປັນເຈົ້າພາບຖວາຍກຸຕິ ຄວນໃຫ້ເຮັດໄດ້ສ່ຳໃດ ເພິ່ນວ່າ. ຄວນໃຫ້ເຮັດໄດ້ບໍ່ເກີນເທົ່ານີ້ ບໍ່ເກີນເທົ່ານັ້ນ, ເພິ່ນມີແບບນັ້ນໄວ້ເນາະ. ຫາກເຮັດກຸຕິຢູ່ເອງເກີນຂະໜາດ ບໍ່ໃຫ້ສົງສະແດງທີ່ ເປັນອາບັດສັງຄາທິເສດເປັນຕົ້ນໄດ້ ໃນກໍລະນີແບບນັ້ນ. ຫາກເຮັດວຽກກໍ່ສ້າງທຳມະດາທົ່ວໄປ, ເຮັດກຸຕິວິຫານເພື່ອໃຫ້ຄູບາອາຈານ, ໃຫ້ພະເຈົ້າພະສົງໄດ້ພັກພາອາໄສ, ອັນນີ້ບໍ່ຜິດນະ, ບໍ່ຜິດ, ບໍ່ຜິດວິໄນເນາະ. ອັນນີ້ເວົ້າເລື່ອງວິໄນເດີ, ເຮົາບໍ່ໄດ້ເວົ້າເລື່ອງອື່ນ. ເລື່ອງວິໄນນີ້ບໍ່ມີຜິດນະ. ແອງເຈີ ນ້ອມກາບນະມັດສະການພະອາຈານ, ສາທຸ ສາທຸ. ຄຳຫຼວງເສນາ ນ້ອມກາບສາທຸ ສາທຸ, ຈະເລີນພອນ. ແມ່ດຳມະນີຄຳ ກາບນະມັດສະການພະອາຈານ, ຂ້ານ້ອຍຢາກຖາມວ່າ ເຮົາຕັ້ງກອງບຸນອຸທິດໃຫ້ພໍ່ແມ່ ເອົາສິ້ນເອົາເສື້ອ ມັນບໍ່ຜິດບໍ່ຂ້ານ້ອຍ? ຕັ້ງກອງບຸນເອົາໄປຖວາຍແກ່ພະເຈົ້າພະສົງ ເພື່ອອຸທິດໃຫ້ແມ່, ເອົາໂສ້ງເອົາເສື້ອໃສ່ ມັນຜິດບໍ່? ຄວາມຜິດມັນບໍ່ມີ. ຍາດໂຍມຕ້ອງການຖວາຍໂສ້ງເສື້ອແກ່ພະເຈົ້າພະສົງ ມັນບໍ່ຜິດ, ແຕ່ວ່າມັນບໍ່ຕົງ ກັບການໃຊ້ສອຍຂອງຜູ້ຮັບຊື່ໆເນາະ, ມັນບໍ່ຕົງກັບການໃຊ້ສອຍຂອງຜູ້ຮັບ. ພະສຳມາສຳພຸດທະເຈົ້າເນີ້ຍ ເວລາເພິ່ນສະແດງທານຂອງສັດບຸລຸດ ເພິ່ນຈະບອກເອົາໄວ້ເດ້ ໃຫ້ຂອງສະອາດ, ໃຫ້ຂອງປານີດ, ໃຫ້ຂອງຕາມການ, ໃຫ້ຂອງສົມຄວນ, ເລືອກແລ້ວຈຶ່ງໃຫ້, ໃຫ້ຢູ່ເນືອງໆ ແລະ ກຳລັງໃຫ້ໃຈດີ, ໃຫ້ໄປແລ້ວເກີດຄວາມປຶ້ມປີຕິຍິນດີ ເປັນຕົ້ນ. ເຮົາກໍຕ້ອງເລືອກເດ້ ເລືອກຂອງທີ່ຈະໄປໃຫ້ຜູ້ຮັບ ໃຫ້ມັນເໝາະສົມກັບຜູ້ຮັບ. ຜູ້ຮັບເພິ່ນບໍ່ໄດ້ນຸ່ງໂສ້ງ, ຜູ້ຮັບເພິ່ນບໍ່ໄດ້ນຸ່ງເສື້ອ ກໍບໍ່ຄັກປານໃດ, ແຕ່ບໍ່ໄດ້ໝາຍຄວາມວ່າຜິດ. ເພາະວ່າຄູບາອາຈານໃນສະໄໝພຸດທະການກໍຕາມ, ສະໄໝຫຼັງໆມາກໍຕາມ, ກໍອາໄສໂສ້ງເສື້ອທີ່ຍາດໂຍມໄປຖິ້ມຢູ່ປ່າຊ້ານັ້ນແຫຼະ, ກໍໄປຈິກເອົາໂສ້ງເອົາເສື້ອທີ່ຫໍ່ຕາມຊາກສົບຄົນຕາຍນັ້ນ ໄດ້ບ່ອນລະຄືບ ບ່ອນລະສອກເດ້ ເກັບໄວ້, ກະຊີກເອົາເສື້ອເອົາຜ້າເຂົາຫັ້ນແຫຼະ, ເອົາໂສ້ງເອົາເສື້ອເຂົາ ຊີກມາເປັນຜືນເປັນຜືນ, ຜືນລະຄືບໜຶ່ງ ຜືນລະສອກໜຶ່ງ ເປັນຕົ້ນ, ເອົາມາເກັບລວບລວມໄວ້. ພໍເກັບລວບລວມໄວ້ແລ້ວ ຄົບພໍທີ່ຈະຕັດເປັນຜ້າຈີວອນໄດ້ແລ້ວ ກໍເອົາມາຕັດມາຫຍິບເປັນຜ້າຈີວອນນຸ່ງ. ອາດຕະມາກໍເລີຍບອກວ່າ ຖວາຍໂສ້ງຖວາຍເສື້ອກໍບໍ່ຜິດດອກ, ຖວາຍສິ້ນກໍບໍ່ຜິດດອກ, ແຕ່ວ່າມັນບໍ່ຕົງກັບຜູ້ທີ່ຮັບຂອງເຮົາ. ເຮົາຈຶ່ງຊື່ວ່າໃຫ້ທານແບບບໍ່ໄດ້ພິຈາລະນາ. ແທນທີ່ທານຂອງເຮົານີ້ຈະເກີດປະໂຫຍດແກ່ເພິ່ນເນາະ, ເພິ່ນໄດ້ຮັບປຶບ ເພິ່ນໄດ້ໃຊ້ສອຍ, ເພິ່ນໃຊ້ສອຍຈີວອນ, ເຮົາເອົາຈີວອນຖວາຍເລີຍ, ອັນນີ້ຕົງກວ່າເນາະ, ອັນນີ້ຕົງກວ່າ. ຕອບໃຫ້ແບບນີ້ເດີ. ຊື່ຫຍັງນີ້ນະ? ໂສນິຕິ ຟັງທຳອາຈານສູ່ມື້ເດີ. ສາທຸ ຈະເລີນພອນ ສາທຸນຳ. ເຈົ້າຈຳປາ ເຈົ້າຈຳປາ ຂໍນ້ອມກາບນະມັດສະການຂ້ານ້ອຍ ສາທຸ. ພາລະດອນ ຈັນດາວົງ ອະນຸໂມທະນາບຸນທຸກທ່ານເດີ ສາທຸ ສາທຸ. ມັກຟັງທຳອາຈານ ວ່າຄົນລາວໂງ່ຫຼືສະຫຼາດເນາະ ວ່າໃຫ້ຟັງແດ່ອາຈານ ນະມັດສະການ. ເວົ້າໃຫ້ເພິ່ນຫຼາຍເພິ່ນຊິຄຽດເນາະ. ກໍບໍ່ຢາກຈະເວົ້າໃຫ້ເພິ່ນຄຽດດອກເນາະ, ກໍມີແຕ່ວ່າເພິ່ນກໍເວົ້າໄວ້ ເພິ່ນກໍເວົ້າເລື່ອງຂອງການຕັດກຳຕັດເວນນັ້ນແຫຼະ. ອາດຕະມາກໍເລີຍເວົ້າໄວ້ວ່າ ເອ ຄົນລາວເຮົາສະຫຼາດຫຼືບໍ່ສະຫຼາດ ໄປພາກັນສວດຕັດກຳຕັດເວນ ໄປເສຍເຄາະສະເດາະນາມ ທັງໆທີ່ພະພຸດທະເຈົ້າເພິ່ນສອນວ່າ ບໍ່ມີອີ່ຫຍັງຢູ່ເໜືອກຳເນາະ, ຕັດກຳຕັດເວນບໍ່ໄດ້. ກຳຕົວເອງກໍ່ ຕົວເອງຮັບຜົນເອງ, ເວນຕົວເອງສ້າງ ຕົວເອງກໍຮັບຜົນເອງ. ມັນບໍ່ມີການຕັດກຳຕັດເວນຖິ້ມໄດ້. ແຕ່ພວກເຮົາຄົນລາວ ເຮົາບອກວ່າເຮົາເປັນຊາວພຸດ, ແຕ່ພວກເຮົາກັບໄປແຫ່ພາກັນຕັດກຳຕັດເວນ, ກໍສະແດງວ່າພວກເຮົາເປັນຜູ້ທີ່ເຊື່ອມົງຄຸນຕື່ນຂາວ. ພະພຸດທະເຈົ້າກໍເລີຍເວົ້າໄວ້ເດ້ ຜູ້ເຊື່ອຖືມົງຄຸນຕື່ນຂາວນີ້ນະ ຊື່ວ່າເປັນອຸບາສົກອຸບາສິກາຜູ້ຕ່ຳຊາມ ເພິ່ນວ່າ ຜູ້ຕ່ຳຊາມເນາະ. ແມ່ອອກປານເພິ່ນຖາມວ່າ ໂດຍພະອາຈານ ຂ້ານ້ອຍຂໍຖາມອີກຄຳຖາມ, ເມື່ອກິເລດກຸກກຸດຈະເກີດຂຶ້ນແລ້ວ ມີອຸບາຍໃດທີ່ໃຫ້ກິເລດຫຼຸດລົງຂ້ານ້ອຍ? ອຸບາຍຫຼາຍແນວເລີຍເນາະ. ກຸກກຸດຈະ ມັນເດືອດເນື້ອຮ້ອນໃຈ. ແຄ່ເຮົາບໍ່ໃສ່ໃຈຮອດມັນ ມັນກໍເຊົາແລ້ວ. ເຮົາບໍ່ຄິດນຳມັນກໍເຊົາແລ້ວນະ ແມ່ນບໍ່? ຫຼືເຂົ້າໄປຫາບັນດິດ ຫາກັນລະຍານະມິດ ໄປສຶກສາເລື່ອງນັ້ນໆ ຟັງເລື່ອງນັ້ນໆ ໃຫ້ມັນເຂົ້າໃຈແຈ່ມແຈ້ງ ມັນກະເປັນເຫດໃຫ້ລະກຸກກຸດຈະເປັນຕົ້ນໄດ້. ຄວາມຈິງມີອຸບາຍຫຼາຍນັ້ນແຫຼະ ອຸບາຍຫຼາຍໆ. ກຸກກຸດຈະມັນເກີດຂຶ້ນກັບຫຍັງ? ເກີດຂຶ້ນກັບໂທສະ ມັນເກີດຂຶ້ນກັບໂທສະເນາະ. ອຸບາຍໃດລະໂທສະ ອຸບາຍນັ້ນຊື່ວ່າລະກຸກກຸດຈະນຳ. ແຜ່ເມດຕາໄປໃຫ້ຜູ້ນີ້ຜູ້ນັ້ນ, ຈະເລີນກະລຸນາຕໍ່ຜູ້ນີ້ຜູ້ນັ້ນ, ຈະເລີນມຸທິຕາຕໍ່ຜູ້ນີ້ຜູ້ນັ້ນ, ວາງໃຈເປັນກາງໆຢູ່ ມັນກະຫາຍໄດ້ຄືກັນ. ຊັ້ນເດີ ກຸສົນເກີດຂຶ້ນ ກຸກກຸດຈະຫາຍແນ່ນອນ ແມ່ອອກປານ. ກຸສົນເກີດຂຶ້ນ ກຸກກຸດຈະຫາຍແນ່ນອນ. ຫາອຸບາຍໃຫ້ເປັນກຸສົນກັນແລ້ວກັນ, ເຂົ້າໄປຫາບັນດິດ, ຟັງທຳຂອງບັນດິດ, ສົນທະນາກັບບັນດິດ ກໍຫາຍໝົດ. ມື້ນີ້ຄົງຈະບໍ່ເວົ້າອີ່ຫຍັງຫຼາຍເນາະ, ຮູ້ສຶກຕຶງໆຫົວ ຕຶງໆຕາ. ກະຂໍຈົບການກ່າວສົນທະນາໄວ້ໜ້ອຍໜຶ່ງມື້ນີ້ ພໍສົມຄວນກ່ອນ. ທ່ານໃດມີຄຳຖາມອັນໃດຢາກຈະຝາກໄວ້ ກໍສາມາດຄອມເມັນເຂົ້າມາຝາກໄວ້ໄດ້ເນາະ. ພໍສົມຄວນກ່ອນເດີມື້ນີ້ເດີ. ມີຄຳຖາມອັນໃດກໍສາມາດສົ່ງເຂົ້າໄປໃນກ່ອງຂໍ້ຄວາມຂອງວັດປ່ານາຄາມໄດ້. ດຽວແອດມິນເຂົາຈະນຳມາ ແລ້ວກະຊິມາຕອບໃຫ້ໃນພາຍຫຼັງມື້ສະດວກ. ມື້ນີ້ພໍສົມຄວນກ່ອນ. ຂໍຈົບການກ່າວສົນທະນາປາໄສທຳມະລົງພຽງເທົ່ານີ້. ມື້ນີ້ຖ້າຫາກຄຳເວົ້າຄຳຈາອັນໃດໄປກະທົບທາງຈິດໃຈ ຫາກວ່າກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ ອາດຕະມາກໍຂໍອະນຸໂມທະນາສາທຸການນຳ. ອາດຕະມາເອງໄດ້ເຮັດບຸນກຸສົນອັນໃດ ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ທຸກຄົນທຸກທ່ານຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວ ກໍຂໍໃຫ້ໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.